ตะเกณฑ์ตกลุจูเลยนะตะเกณฑ์ตกลุจูเลยตัวบาจังจูละเลยเราผู้ชุบละเลยนะชุบละเลยอ้าวตะเกณฑ์หนิดะค่ะผู้ก็หนิดดิอ๋อดีกะหนิดเนี่ยญาลูกอ่ะเนาะอ๋อไอ้ไซด์ได้เฉยมาหนิบ้างสินะไอ้แต่ได้เฉยมาหนิบ้างสิหมูเบ้เนี่ยดีแอพยาลีเว้ไซด์ได้เฉยมาก็หนิดมีไอ้อะก็ปอกอ่ะเนาะไอ้เฉยมาจูละเว้เนาะแต่ตะเกณฑ์ตกดามาตออู มันมาอุ้ยเลยจูได้ป่ะเนาะไอ้อตวินดีอันนี้ก็ได้ปะเนาะเออแล้วไอ้หลุดพยาลีเว้ไซด์ได้เฉยมาตั้วหนิดเลยคุยซะสิกก็จังจะเปลี่ยนนี่เนาะไอ้หลุดเปลี่ยนเฉยมาตั้วหนิดเลยอักก็ง่วยอยู่เนาะผอกอยู่นะแล้วตะเกณฑ์ตกเองไอ้ไซด์ได้เฉยมาตกไหนไอ้บ่ตะเกณฑ์เฉยมาไหนเนาะตะเกณฑ์ตกดามาเองแหละไอ้จูได้ป่ะเนาะแล้วดิโลมูเนี่ยบาบาติงกองข้างเอาเลยจูเลยเลยเพราะว่าดิออกก็มันมีมาเนี่ยเปาะเจ๋ยไปทางมาได้ป
နောက်တစ်ခုကကြပါဆိုစမ်းထိတ်ပေါ့နော်စမ်းထိတ်ကအရင်အထူပဲကြီးကိုရန်ထားထားရင်လည်းအဲ့လိုဖြစ်တတ်ပါတယ်ဒါချီမလားလို့စမ်းထိတ်တင်တာမှတ်မိမဲ့စမ်းထိတ်ကလိုရတာပုံများသွားရင်အကြေတနာရှိရနော်အဲတကင်ကိုမတော့ရသေးဘူးအက်ဆိုက်တာနဲ့နော်အက်ဆိုက်တာနဲ့အဲအဇီကိုခူးစားစီကပိတ်စားနေပြီးဆွဲသွားတာဒါမှမဟုတ်အဲ့လိုချုပ်နေလဲကိုကျူတာနော်ဆွဲသွားတကင်နှိမ့်မှမဟုတ်ဘူးနော်အဲ့တော့တကင်ထုတ်တဲ့လူအားလုံးကသတိထားမှာအဲ့လိုအချက်တွေပေါ့နော်ဟိုနှိမ့်တဲ့ဟာထူတာလို့ဆိုရင်အဲ့လိုစိုက်ပြီးမှတကင်တော့ပါပေါ့နော်အဲ့တော့ချုပ်တဲ့ကောင်ကတော့ခြေထောက်လေးတော်တော်ပြီးနှိမ့်ခံနေဆိုရင်နော်ခြေထောက်နဲ့ဆိုက်လိုက်တယ်ပြီးရင်တကင်နှိမ့်လိုက်တယ်အဲ့လိုမျိုးဖြစ်အောင်ဖြေချင်ရမယ်နော်ပုံမှန်မြန်မြန်တုံနေတော့ပါလိမ့်မယ်နော်သူကတကင်ကအဆိုင်ဆိုင်ဖျားဆိုင်ဆိုင်ဒီမှာချုပ်နေပါလားပြင်မသိရအောင်နော်အဲ့လိုဖြည်းဖြည်းချုပ်မှာဖြည်းဖြည်းချုပ်ချက်မှာအက်ကလေးပဲစိုက်ဖျားလေးပဲစိုက်လို့ရှိရင်တော့နှိမ့်ပြီးလာခေါက်ကိုကျိုးပါနော်ဟောအဲ့ပုံစံလေးဒါလေးကတကင်တော့ကျိုးတယ်ဒီထားမဲ့ချက်လို့ပါနော်